መልእክተ ጳውሎስ ኀበ ሰብአ ሮሜ ምዕራፍ 3። ምንትኑ እንከ ረባሑ ለተይሕዶ ወምንትኑ ስላጤሃ ለግዝረት? ብዙኅ በኵሉ ምግባር ወበቅድመ ውእቱ ተአምኖ በቃለ እግዚአብሔር። ወእመኒ ቦ እለ ኢየአምኑ ኢአሚነ ዚአሆሙኑ ይከልእ ባዕደ ከመ ኢይእመን በእግዚአብሔር ሐሰ። እስመ እግዚአብሔር ጻድቅ ወኵሉ ሰብእ ሐሳዊ። እስመ ከመዝ ይብል መጽሐፍ ከመ ትጽደቅ በነቢብከ ወትማእ በኵነኔከ። ወእመሰ በዓመፃ ዚአየኑ ይቀውም ጽድቀ እግዚአብሔር ምንተ እንከ ንብል? ይዔምፅኑ እግዚአብሔር ሶበ ያመጽእ መቅሠፍተ ላዕለ ሰብእ ሐሰ? ወዘኒ እነብብ ሕገ ሰብእ እነብብ። ወእፎኑመ እንከ ይኴንን እግዚአብሔር ዓለመ? ወእመሰ ጽድቅ ውእቱ ቃለ እግዚአብሔር ወበሐሰተ ዚአየ ተዐውቀ ዕበዩ ወስብሐቲሁ ለምንት እንከ ይኴንነኒ ከመ ኃጥእ? ቦኑ እንጋ ንሕነ ዘከመ ይጸርፉ ላዕሌነ እለ ይጸርፉ ወይትሔዘቡነ ከመ ንሕነ ንብል ንግበር እኩየ ከመ ንርከብ ሠናየ። ወሎሙሰ ጽኑሕ ደይኖሙ። ምንተ እንከ ንብል? ናሁ ወዳይነ ግዕዝናሆሙ ለአይሁዳዊ ወለአረማዊ እስመ ኵሎሙ ስሕቱ። በከመ ይብል መጽሐፍ አልቦ ጻድቅ ወአልቦ ጠቢብ ወአልቦ ዘየኀሥሦ ለእግዚአብሔር። ኵሉ ዐረየ ወኅቡረ ዐለወ፣ አልቦ ዘይገብራ ለሠናይት፣ አልቦ ወኢአሐዱ። ከመ መቃብር ክሡት ጐራዒቶሙ ወጸልሐዉ በልሳናቲሆሙ። ሕምዘ አርዌ ምድር ታሕተ ከናፍሪሆሙ፣ መሪር አፉሆሙ ወምሉእ መርገመ። በሊሕ እገሪሆሙ ለክዒወ ደም፣ ኀሳር ወቅጥቃጤ ውስተ ፍኖቶሙ፣ ወኢየአምርዋ ለፍኖተ ሰላም፣ ወአልቦ ፍርሃተ እግዚአብሔር ቅድመ አዕይንቲሆሙ። ነአምር ከመ ኵሉ ዘይብል ኦሪት ለእለ ውስተ ኦሪት ይቤሎሙ ከመ ይትፈጸም ኵሉ አፍ ወይኩን ግሩረ ኵሉ ዓለም ለእግዚአብሔር። እስመ ኢይጸድቅ ኵሉ ዘነፍስ በገቢረ ሕገገ ኦሪት በቅድመ እግዚአብሔር፣ እስመ እምኦሪት ተዐውቀት ኃጢአት። ይእዜሰኬ አስተርአየት ጽድቀ እግዚአብሔር እንዘ ኢይትገበር ሕገገ ኦሪት፣ ኦሪት ወነቢያት ኮንዎ ሰማዕተ፣ ከመ በአሚን በኢየሱስ ክርስቶስ ይጸድቁ በኀበ እግዚአብሔር ኵሎሙ እለ የአምኑ ቦቱ። ኢፈለጠ ወኢሌለየ፣ እስመ ኵሎሙ አበሱ ወጌገዩ ወኀደጉ ስብሐተ እግዚአብሔር። ወጽድቅሰኬ በከንቱ ኮነ በጸጋ ዚአሁ ረከቡ ሕይወተ በኢየሱስ ክርስቶስ፣ እስመ ወድአ እግዚአብሔር ወገብሮ ስርየተ ለአሚን በደሙ፣ ከመ ያርኢ ጽድቆ በላዕለ እለ አበሱ እምትካት በትዕግሥቱ ለእግዚአብሔር ወበኦሆ ብሂሎቱ፣ ከመ ያእምርዎ ዮም ከመ ጻድቅ ውእቱ ወያጸድቆሙ ለእለ የአምኑ በአሚን በኢየሱስ። በምንትኑ እንከ ይትሜክሑ ወበአይኑ ሕግ ይገብሩ? አልቦ ባዕድ ሕግ ዘእንበለ አሚን። እስመ ነአምር ከመ ይጸድቅ ሰብእ በአሚን እንዘ ኢይገብር ሕገገ ኦሪት። ቦኑ ለባሕቲቶሙ ለአይሁድ እግዚአብሔር? አኮኑ ለሕዝብኒ ወለአሕዛብኒ? እስመ አሐዱ ውእቱ እግዚአብሔር ዘያጸድቆ ለግዙር በአሚን ወለዘሂ ቈላፍ በአሚን ዳእሙ ያጸድቆ። ሰዐርናሁ እንከ ሕገገ ኦሪት በእንተ አሚን? ሐሰ አኮ ዘንስዕር ሕገ አላ ንሠርሕ።